ကျော်မသွားနဲ့နည်းနည်းလေးနားထောင်ပေးဘပ္ပာကြီးဝေးထားတဲ့လူတရားမြောက်သားကိုဆိုးဝင်းကတော့ကျွန်တော်တို့လူငယ်လေးတွေကိုတကြံအတွင်းမှာပျော်ခွင့်ပေးလိုက်ပြီเนาะအခုပြည်ပထွက်ပြီးစေးကုနေရတယ်လို့ပြောရရှိပါတယ်စေးကုနေရတယ်တဲ့เนาะပြည်ပသေးပါစေလို့ဆုတောင်းပေးရောဟာလွယ်ပြီးဘာမှမရှိပါဘူးလို့เนาะဥဆိုးဝင်းတော့ဘာပြောသွားပြီဥဆိုးဝင်းတော့ညာပြက်သွားပြီဆိုတော့တို့မနေတဲ့ကအဲသူတို့တရင်နေမှာမင်းမင်းဆက်ဆက်ဖြွားနေကြတော့ဆိုတော့လေဘာလို့စိတ်မကောင်းတာလဲမေးလို့ရှိရင်ခင်ဗျားတို့ဆူတောင်းနေတဲ့ခင်မပြေခဲ့ဘူးအခုဆိုရင်ကျွန်တော်တက်တော့ကဆိုရင်ဒီလိုအမေရိကန်ကပြည်သူတွေတော့မှမဖြစ်နဲ့အားကြနေဟယ်လိုဟယ်လိုအားလုံးပဲမင်္ဂလာပါဒီနေ့ကတော့နော်Zowen နဲ့ပတ်သက်တဲ့ video file လေးတွေကိုကြည့်ရမှာဖြစ်ပါတယ်เนาะ Zowen ကတော့เนาะတချို့ကတော့အဲ drone စာမမိဘူးတဲ့တချို့ကျတော့ drone စာမိတယ်တဲ့เนาะအခုအထိတည်တည်တည်အကျထွက်မလာသေးဘူးเนาะဘာပဲဖြစ်ဖြစ်เนาะအဲ Zowen เนาะ Zowen နဲ့မင်းအောင်ဆိုင်တေးရင်ဗီဒီယိုဒီဘယ်လောက်ထိပြောမလဲဆိုတော့ video file အပိုင်းစာလေးတွေကိုပဲကြည့်ကြည့်ရအောင်เนาะ Let's goOkay ဒီမှာလည်းရှိသေးတယ်တချို့ပြောတော့ဒါအတူလို့လည်းပြောကြတယ်เนาะအတူပဲဖြစ်ဖြစ်အစ်စ်ပဲဖြစ်ဖြစ်เนาะ So when the men out like they เนาะ B2D block ပြောမလဲဆိုတော့နမူနာအနေနဲ့ပဲเนาะချစ်ချစ်ရချစ်ချစ်ရအဲ့တော့သူတို့ပြောကြပါเนาะ B2D ကအဲ့လိုပြောကြပါသူတို့တယောက်နေတဲ့ချိန်မှာမန်ဆောနော်နေငါတော့ခေါင်းဆောင်ဆိုပြီးသူတွေကတန်တာပြမနှမျောပြမငူရမှာနော်အခုဆိုသူတို့တယောက်တင်အဲ့လိုပြီးသူတွေကပြောမှာနော်တကယ်တင်ကောင်းပါတော့ဒီမှာလဲနော်So when baby baby le hey ပြောလိုက်တာ okay ချစ်ချင်ရောနော်ပြင်းမပြင်းမူနဲ့ပြုံးမနူးတဲ့မဲပွဲမှာမူကအလေးသာဘာနေရတိုင်းဒီတော့မဲဘာဥရသဝင်လားဘလာကြီးရိမ့်နဲ့တာလီဆိုင်မှာအသိမဲ့သဘောလို့ promotion ဒိန်ကပေါ်တင်ထအချင်းအော်ဂျင်းအော်ဂျင်းဘာမှလည်းအော်မချင်းမလာကွယ်ဒီမှလည်းစီသေးတယ်တော့စိတ်မကောင်စိတ်မကောင်Okay ဒီဒီအကိုရဲ့ video file ကိုပဲဆက်ကြည့်ရအောင်နော်ကြော်မသွားနဲ့လို့ကြော်မသွားနဲ့နည်းနည်းလေးနားထောင်ပေးဘပ္ပာကြီးဝေးထားတဲ့လူတရားမြောက်သားကိုဆိုးဝင်းကတော့ကျွန်တော်တို့လူငယ်လေးတွေကိုတကြံအတွင်းမှာပျော်ခွင့်ပေးလိုက်ပြီเนาะအခုပြည်ပထွက်ပြီးစေးကုနေရတယ်လို့ပြောရရှိပါတယ်စေးကုနေရတယ်တဲ့เนาะပြည်ပစေလို့ဆုတောင်းပေးရောဟာလွယ်ပြီးဘာမှမရှိပါဘူးလို့နော်မြန်မြန်သေးပါစေလို့မြန်မြန်လစ်တော့လုံးလုံးမျက်ရည်များရောင်လဲရှာတယ်ကျွန်တော်တို့ဖပကြီးရဲ့တာလီဆိုဝင်ရဲ့ဆိုဝင်ပြက်လာအုံနောက်တွေပဲထွက်လာမြန်မြန်သေးပါစေလို့ဆုတောင်းပေးနေပါတယ်အဲ့ဒါဖြီးသူတွေရဲ့ဆုတောင်းတာနော်တကြံမှာလူငယ်တွေကိုပျော်ခွင့်ပေးတဲ့ကျွန်တော်တို့ရဲ့ကိုကြီးဆိုဝင် Okay ဒီမှာ hey ဒါမနောက်ရဘူးเนาะ Okay ကြည့်ကြည့်ရအောင်เนาะ Hey ဒီတို့ကငါတို့ကပြောရမှာလားဘယ်လိုလုပ်ရမှာလဲလောက်ကြအောင်
လဖတ်ချောက်ကြီးကတကယ်သေးတာလားတကယ်သေးလဲငါပြောမနာအောင်တော့ပြောရမယ့်လူကတကယ်ပဲငါလည်းဆူတောင်းနေတယ်နော်တကယ်သေးပါသေးပေါ့ဒါတော့ဒါအဲအဲ့လည်းတည်တယ်ပြောရခဲ့အောင်တော့ကောင်းမမဝင်ပြီးတော့ဘာသားရေးလည်းဟောင်းလို့ရတယ်ဒီလားဒီမှာဒီမှာပါလေတချင်းနဲ့လိုက်ဖက်လို့โอเคကြည့်ကြည့်အောင်နော်ဟာဒီမှာတက်ကြောင်းနော်ဝဝဝနော်တော်ဝင်ဟောင်းတော့ဆောဝင်ဝဒီမှာလက်စီသေးတယ်နော်စက်သားထောင်ကြည့်ကြည့်ရအောင်အစီသားအပိုင်အပိုင်ဘာကောင်းရတယ်နော်အကြောင်းကဘာအကြိုက်ကြီးစစ်စင်းရောင်လေးတက်ထားတယ်နော်ဒုက္ခလေးတအတော့တနခါလေးလေးဒူးသေးမယ်နော်ဒီတော့ရေတိတ်တန်ကိုတက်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 သွားပါနော်ဒီလိုသွားဖို့စဉ်းစားနိုင်ခင်ဗျားနေမှာနော်နှိမ့်ငါတော့ယူပြီးပြီးတော့ပြန်ရေတော့ပါတော့ဒီမှာလက်စီသေးတယ်နော်အဖိုင်အဖိုင်ဘာတခေါရပြီနော်အကြောင်းကဘာအကြိုက်ကြီးစစ်စင်းရောင်လေးတက်ထားတယ်နော်ဒီနေ့စအတော့တခါလေးလေးဒူးသေးမယ်နော်တိတ်သွားရင်တိတ်တန်းလို့တက်တက်တက်တော့ပါနော်ဒီလိုစားဖို့စဉ်းစားနိုင်ခင်ဗျားနေမှာနော်နှစ်ငါးဆက်ဆိုယူပြီးပြီးတော့ပြန်ရတော့ပါတော့ Okay ဒီနေ့ကတော့ပူတူမရဲ့ဇောဝင်းနဲ့ဗနီကုန်းချုပ်ရအောင်နော်ပူတူမရဲ့ဗီဒီယိုဖိုင်ကိုကြည့်ကြည့်ရအောင်လာပါဒူးတက်ချုပ်တဲ့အားလုံးဝမ်းမီမင်းနေကြလို့ပါမနေ့ကမေးကြတယ်ကျမကအစတော့မဖြေပဲနေမလို့အခုတော့မေးရတူတယ်အရင်များလာလို့ပေါ့နော်လုံဆန်းပါအောင်ကောင်းပါအောင်တကယ်စင်ကောင်းပါအောင်ဘာလို့လဲဆိုတော့ခင်ဗျားတို့လည်းတွေ့မှာပေါ့နော်ဘုရားအရှင်ဘုရားအားပေးတွေကနည်းချင်းနဲ့တို့ကုစုံဝဲတော့ဘာပြောက်သွားပြီးဥစုံဝဲတော့ညာပြက်သွားပြီးဆိုတော့တို့မနေ့တည်းကအဲတို့တည်နေမှာမင်းမင်းဆက်ဆက်ဖြွားနေကြတော့ဆိုတော့လောဟယ်လိုဆေးမကောင်းတာလဲမေးလို့ရှင်ခင်ဗျားတို့ဆူတောင်းနေတကယ်မပြည့်ခဲ့ဘူးအာခင်ဗျားတို့ဆူတောင်းနေသူပြောတာခင်ဗျားတို့ဆူတောင်းတာမပြည့်ဘူးတဲ့နော်ကျူလဲတော့အဲ့မင်းတော်ဆိုင်တဲ့ဇိုးဝင်းကိုတေးစီချင်းတာတော့အရန်ကြော်မျိုးမင်းလက်ခဏခဏပြောတယ်နော်မင်းတို့လူရဲဘာဖြစ်လို့မလုပ်တာလဲအဲ့လိုသူတို့ရဲ့အပကောနော်သူတို့ကတေးစီချင်းတာတော့တကယ်မပြည့်ခဲ့ဘူးခင်ဗျားတို့အိမ်မက်တွေတကယ်ဖြစ်မလာဘူးခင်ဗျားတို့စိတ်ကူးရင်တော့knock the thing ba so wen ba ma ma phit bu knock the thing ba knock the thing ba so wen ba ma ma phit bu khana lo da le ban dan si ni da ma ma yata kha ma yaung le bi belo myo kai twen mle so da chi ni la yata kha ko yaung le bi no jama lo tamaw thauk kan tu le to to myo myo nga ba pu the no du da chok ko pu pi yo taba ja ja le so yata kha ma shi taung nai ma နော်ဒုက္ခတချို့ကိုယ်တိုင်အကင်တွေ့နေပြီခင်ဗျားတို့ဘလို့ခွေးပြွေးပြေးပြီးမလဲခင်ဗျားတို့ဘလို့ခွေးသေးဝတ်သေးတရမလဲဆိုတော့ကိုယ်သေးပြန်လာကိုတူးထားလိုက်ရတယ်โอเคโอเคအဲ့ဒါတော့တကယ်ဖြစ်မှာတော့ဘောနော်ဆိုတော့ကဒီလိုမျိုးဟိုကောလာဟာလာတဲ့နေကိုတို့ဘာလို့ဖွားနေလဲဆိုတော့လေအဓိကကတို့အကျန်းဖတ်အားပေးတွေရဲ့အတော်တွေဒီအကျန်းဖတ်အားပေးတွေရဲ့ထုံးစံလမ်းစဉ်ကဘလို့မျိုးလဲဆိုတော့ဥပမာလောက်ဆမ်းပါနေရာတစ်ခုကိုတို့ဘုံခွဲမယ်ဥပမာဒီဥစိုးဝင်းရောက်နေတဲ့ဒါတခါလည်းဖြစ်ဖြစ်ပြီးဦးလည်းစစ်တုတ်ကိုတို့လည်းပဲဖြစ်ဖြစ်တို့အင်းတခါပြောတဲ့နေပြီးတော့အေးလာလေစိတ်လိုဖြစ်တယ်အဲ့ဒီမှာဘုံခွဲမယ်အတိတ်ကကဒီနေရာမှာအိုးဘုံဆိုပြီးအတန်းကြိမ်ပေါက်ကွဲလိုက်မယ်အဲ့ဒီဘုံစားလေးတစားနှစ်စားဒီစစ်တဲ့ခြံဝန်းထဲကိုကြာမယ်အဲ့ဒါဆိုရပြီအဲ့ဒါဆိုရပြီဒီကကအိုးဆိုအတန်းကြီးကြားသွားမယ်ပဝင်းချင်အနည်းနာမှရှိတဲ့လူတွေကအဲ့ဒီအတန်းကြီးကိုကြားသွားမယ်နော်ဒီဘုံစားလေးတစားနှစ်စားရမ်းစားလေးတစားနှစ်စားကစစ်တဲ့ဝန်းထဲမြေကြီးပေါ်ကြာမယ်ဆိုတော့သူရေးတော့ပုံအောင်လာပြီသူတို့ခွက်ခေါက်လို့ရသွားပြီခင်ဗျာခင်ဗျာစီလဲမကြမကြခင်ရောက်တာเนาะသူတို့လိုလိုပုံဆွဲပြီးတော့ခွက်ခေါက်လို့ရေးလို့ရသွားပြီ။ဘာလို့လဲဆိုတော့ခုနပိုင်းတို့တို့ချင်းချင်းတောင်မှပဲဆက်ခွက်လူပွဲတွေညံနေတော့เนาะခင်ဗျားတို့တွေ့လိမ့်မယ်ဟိုအမ်ယူစီစီနဲ့ဟိုတို့ပြည်သူညီလာခံဆိုပြီးလောက်တာပြည်သူညီလာခံပြီးလောက်တဲ့ဆောင်မှာတခိုးကြီးနဲ့တခိုးလေးဆရာပြင်းနဲ့အန်ယူဂျီကခိုးထားတာတွေများတဲ့အခါကျတော့တို့မရှင်းနိုင်တော့ဟာညီလာခံမတော်တော့ဘာညာဆိုပြီးဖြစ်သွားတဲ့အခါကျတော့ခွက်ခေါက်နေအစ်တစ်တွေကိုစဉ်းစားရတာပေါ့။တို့ဘလို့မျိုးခွက်ခေါက်ရင်ကောင်းမလဲ။တို့တော့အပရိတ်လို့ဟာအပရိတ်ပြင်ရတာပေါ့တို့ခွက်ခေါက်နေတွေကိုနည်းအဲဆိုတော့ကအဲ့ဒါတို့အလုပ်ခွဲလေခင်ဗျားနဲ့မဆိုင်ပါဘူးเนาะခင်ဗျားလည်းခွက်ခေါက်တာပဲ။အေးခင်ဗျားအကိုကြီးเนาะဘောဟင်းလည်းခွက်ခေါက်တယ်မဟုတ်ဘူးလား။ညနေကြောင်နေနေရပါတော့။တော်ပါပြမလို့ခက်ခောက်နေတယ်ဟာတော့လေရေးအောင်လို့မှငါတို့နိုင်တော့မှနွေဦးတော်လိုက်အောင်လို့မှဒါကြောင့်မလို့ဟာဆိုပြီးတော့မဲသူကတက်ချုပ်ကြီးနေအိမ်တော်မှာလေးလံတွေရောင်းစားတာ
ตัวท่านยิ่งอ่อนมาอ่อนขันยาเลยอันยิ่งเบนเนาะขันยาเลยอันยิ่งเบนขันยาขันยาอปะกันเนาะจอกชี้ปันลูกชี้หลงทอดนี่บีเนาะเนาะขันยาขันยาเลยตุ้ยไม่รู้เนาะขันยาเลยตุ้ยไม่รู้ทีเนาะเนาะขันยาอปะไอ้ดอกจอกชี้ปันน่ะเนาะขันยาอปะกันสูงนี่บีทีแต่จริงก็เนาะขันยาอปะกันตัวบีเท่านี้ยังชีวิตยัง嘿咦再得老师。啊那臭味有点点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 点เนาะขมย่าป่ากันเนาะจนเราเนี่ยมาตั้งแต่งานลงมาติ้งไหนไปเมื่อขมย่าป่ากันเนาะจอกชีปันนี่ไปเนาะอะคูเนจีตอรองมาเอลองกันเราลุงไหนเดี๋ยวสำหรับขมย่าป่ากันเอกระตุกชิ้นเทมาอีกหนึ่งล็อกไปเนาะอาจารย์มองดูแต่ตัวรู้ใหญ่ถ้าข้าเข้านี่ปงแหวนแต่บ้าลูกผู้ชมถึงจะชมดีอะไรอีอาอีจามองใส่มาป้ามาไม่ใช่ป้าโอ้จะมาอยู่เนี่ยมาเลยก็เลยด้วยข้อยอะไรได้เลยลูกสามบาทเขาเดินเนี่ยกูนักศึกษาไม่ไปยงจ้ากูไปที่เนี่ยศึกษาเนี่ยนี่ไม่ใช่จ้าหรอกอ๋อจะมาอุปมาถูกเปล่าไหมลูกสามบาทแต่ที่ต่างต่างจ้าวเลยจะมาจีโร่ยิ่งจะเปล่าเปล่าจีโร่ลงเงินลงอ่ะเลยที่จะมาดูดีพิเศษเราพยาบาลบอกเนาะพิเศษเราพยาบาลโอ้เรื่องแมนดิลี่อันนี้ไม่จีจะไปลากาเลยลากาเลยข้าจะรู้หรือว่าเราหูรู้ไหมอันนั้นที่ฟงเนี่ยไม่ใช่เลยข้าจะรู้จะไปจะไปลาไปสู่เชียงว่าไอ้สิลูกก็ต้องจีจ้าต้องจีเลยเข้ามาไอ้มาอ่าซับเวมาซับเมนาเมนาเนี่ยเอาการ์ดบ่เมนาเนี่ยเอาการ์ดขาดจ้ะเราเมนาเนี่ยก็ห้ามเมนการ์ดบุกเข้าในงานการ์ดบุกเข้าในเมนในงานเนี่ยโอ้ดีนู่นปีนาตักตัวไปยิ่งหูตักตัวมาเนี่ยเมนในงานเนี่ยก็ดีเพราะมันสูงเสียงถ้าเป็นแต่สาเลยก็งานเมนปูตัวเลยงานปูเลยส่วนเมนในงานใหญ่นะกูเมนในงานปูตัวปูตัวเลยใหญ่จังละแต่ตัวแต่ยังรอเรื่อยๆแต่บ่พี่จ้าเอ้ยมาเอ้ยซับเมนาการ์ดเดียวตัวเสร็จเลยเขาได้แต่มาเยี่ยมแล้วก็ดีลงโอ้ดีกันเลยพี่ว่าที่บ้านเช่าเนี่ยเปรียดเด็กห้อยบ้านเช่างาเปรียดเด็กที่บ้านเช่างาเปรียดเด็กดีกางาก้าละกองลูกเชียงเอาละก็ดีเลยไหมห้อยบ้านเช่างาเปรียดเด็กดีกาไม่เปรียดเด็กดีกาไม่โตไม่ก้าละกองลูกเชียงไม่ก้าละโตลูกเชียงไม่เอาละก็ดีเลยไหมสูบย่ออากาศเปลี่ยนจ้าเลยเซ็งเซ็งมามาถ้าเราตัวอากาศเปลี่ยนจ้าอากาศเปลี่ยนจ้าเลยขาจ้าเราไปรูปพี่เลยสูบซึ่งไม่ได้เจ้าลีเลกันเลยพี่โอ้ลีเลไปซาบิจะเสียบอลเล็กๆเนี่ยไอ้ที่ลุงลุงลีไปช้าพี่โอ้ฮอดีเล็กเอาแต่เดียนี่แควไล่ไหมทีไปเช่าเมนบริษัทโฮไปเช่างานบริษัททีลุงลุงลีแควไล่อยู่เนี่ยจะมาลุงมีมาเยอะกับเราที่พี่ตัวเลยสูบเช่นทีไปเมนาก้าเลยไปเล่าไปกลางกลางไปเล่าไปต่อโฮไปเช่าลุงเดียร์แล้วคงไม่ดีหรอกทีไปก้าเมนาก้าเลยไปเล่าไปกลางกลางไปเล่าไปต่อโฮทีไปเช่าบริษัทเดียร์แล้วคงไม่ดีหรอกตัวรู้ไปเช่าเมนาก้ามาตัวรู้แล้วคงดีไอ้ที่รู้ตีไปเลยอะสายเนี่ยมาลุงว่าตีไปด้วยความรู้เก่าเนี่ยเนี่ยมาลุงว่าตีไปเจนเทลูกเก่าที่รู้เจนเทลูกเก่าเนี่ยมาไอ้ลูกเจนเทลูกกองอ่องเนาะมีนับป่าลูกตาไปเนาะเนี่ยมาพี่ดูดิโกเป็นยามาตัดอ่องลูกตากันเนาะมีนับป่าไปไอ้ละจังเนาะขันยาเราบ่มาดิบ่งงดิเนาะป้ามาตรงสามยาเลยบ่มาดิตรงมาเนี่ยมาเนี่ยงั้นมาเนียยาละกันเนาะเนี่ยมาพี่ดูดิเป็นยามาตัดลงไปเนาะลุงว่าตุ้มยาจงบัวมาเนี่ยเดียวจะนี่แค่ไหนขาจะรับเราที่ตุ้ยค่อยแข่งกันยาเลยสอขมยาลูกทว่าบ้ากูจะมากับพี่เอาไปเนี่ยเนาะเอาเลยที่นั่งแค่เนี่ยมาตุ้มลูกชิ้นไอ้ลูกไปแม่เอ็นยูจีเอ็มซีอาร์พีเอด้วยเอ็นยูซีที่ลูกลีเดียกันตุ้ยค่อยไปเนี่ยเนาะเป็นซีมาเป็นซีเป็นเว็บเป็นทานีมาเป็นลูนีแม่ไม่ตีไปเนี่ยตุ้ยกูตุ้ยพี่เอาที่เด็กพี่ดาวลูกสวยไอ้ถ้าเรียนอยู่นี่แกพี่ขมยาเราอาศัยตุ้มกับพี่เอาเลยลีเทียกับสวยเนาะลีเทียกับสวยกันเนาะลีเนี่ยลานี่พี่เนาะลูกสวยตู้รู้ไปตู้ก้ามาคู่แล้วสิตู้รู้เนี่ยเพ่งเนาะโซเวนต้องมาจับชีพันต้องตู้รู้ลุกไหนเนี่ยเลี้ยเที่ยกับสวยากันเนาะคนนี้เนี่ยอีอยู่กูแรงอ่ะไปตู้ก้ามาสู้แบบตีแม่ปิ้งตาเราไม่เข้ารู้เนาะตู้เคลื่อนลูกเก่าเลยสามตับปีมันตับแค่ไหนคนนั้นก็รู้ตั้งปีอยู่อุ้งชงนี่รู้ก็มารู้ว่าไม่ยากนะคนนั้นก็ฮะโอเคโอเคทีนี้ก็เดี๋ยวล็อกไปไหมนอกวิดีโอมาเปลี่ยนตัวจ้ามันเนาะอารมณ์กูเจสุอเมียจีติมาเลย